ကတ္တပဂုံကတ္တံပယေဂောရမပယေယိဒုဒ္ဓပုဇောယဂုံဝိဒရီနိဒုဇပုသုရမအာတိယေကတုသကုရောဂုံပုဗ္ဗာ
အနာဂတဉာဏ်တော်ကိုကြည်ညိုပါပဲ ဒီကတိကဟော